መርሐባ ብኩም ሐይሳም ወሐይሳት መተቅብለትና ምን ተለቪዝዮን ኤርትርያ ሰላመቼ አቀድም። እግል ለሰዓት ለነዳለ አኽባር ቀበት ዐድ ወኻርጅ አቀድምኩም። ሰልፍ አርእስ አኽባር። አንፋር 38 ደውረት ክድመት ወጠን ለመዳርስ ምህነት ደሐረው። እስፒዳልየት ኦሮታ ከደማት ላቦራቶሪ ዶር ዐቢ ቀድም ህሌት። በርናምጅ ንኢሽ ወመክስባይት ገርሀት እት ክሉ እግል ልትሰርገል ለአመመ ህድግ ዲብ መዲነት ዐሰብ ገብአ። እስፓንያ እብ አሜሪካ ወእስራኤል ዲብ ኢራን ለገብአ ዐመልያት ዐስከሪ ለሻርከ ጣይራት ሐርብ እብ ክጡጥ ጀዋ እግል ኢልሕለፋ ሐበረት። ሐድ ስስ ሰነት ባጥር ለዐለ ፍንገ ቻይና ወቅብለት ኮርያ ለገብእ ሰፈርያት ጀው አንበታ። ቻይና ዲብ ነፈር መጅልስ ጃፓን መነዕ ቀረረት። ተፋሲል ለአኽባር። ዲብ ክለ ወጠን ምነ ህለያ መዳርስ ፈንየት ዲብ ለትፈናተ ምህናት እብ ደረጀት ሸሃደት እንደ ደሐረው፣ ዲብ 38 ደውረት ክድመት ወጠን ላ፣ ዲብ መርከዝ ተድሪብ ክድመት ወጠን ምዕጥር ልትደረቦ ለዐለው ደረሰ ደሐረው። ተፋሲል እሊ ኸበር እሊ ምን ሳልሕ ሙሳ ወድ ሐቢብ። ዲብ ኩለ ወጠን ምነ ለሀለየ መዳርስ ፈንየት እት ለትፈናተ ምህናት እብ ደረጀት ሸሃደት እንደ ደሐረው፣ ዲብ 38 ደውረት ክድመት ወጠን ዲብ መርከዝ ተዕሊም ምዕጥር ልትደረቦ ለዐለው ደረሰ ደሐረው። እሎም እግል መደት ስስ ወሬሕ ናይ ዐስከርየት ወስያሰት ተዕሊም ለነስአው ሸባብ፣ ምን መዳርስ ፈንየት ደቅምሐሬ፣ ዊና፣ አስመራ፣ ሐጋት፣ መሓባር ወሐላይ፣ ዲብ ሰነት ድራሰት 2024 ወ2025 ለደሐረው ቶም። ዲብላ በሐርነ ሰብአ ኖስናቱ እበ ትብል ስቅራት ዲብ ዮም 28 ማርስ ለገብአት ቃእድ መርከዝ ተድሪብ ቅዋት ድፋዕ ኤረትርያ ሜጀር ጀነራል ረመዳን ዑስማን አውልያይ፣ ወዚር ርዝቅ በሐር አሰይድ ተወልደ ቀላቲ፣ ቃእድ ቅዋት ጀው ሜጀር ጀነራል ተክላይ ሀብተስላሴ ለብእቶም ውቁላም ሰብ መዝ ወዐዙመት ለገብአት እግሎም ለሐድረው ዓደት፣ ለደሐረው እብ ፍዕል ወሸሬሕ ለነስአው ደርስ ለሸሬሕ መዕረድ ዐስከሪ ወብዕድ ዕፌ ቀደመው። ሜጀር ጀነራል ረመዳን ዑስማን አውልያይ እተ አስመዐየ ከሊመት፣ ዲብ ሸባብ ትገብእ ለህሌት ክስአት ረአስማል፣ ሽከረት ናይለ ሕኩመት ወሸዐብ ኤረትርያ ደውለት ቅድምት እግል ትትበኔ ወድዉ ለህለው ጅህድ ክምቱ እንደ ሐበራ፣ ለደሐረው ዲበ ልትየመሞ እት ሽቅል እበ ከስበው ምህናት እብ በቃዐት ክም ከድሞ ደማን ክምቡ ሸርሐ። ቃእድ መርከዝ ተድሪብ ዐስከሪ ምዕጠር ኮሎኔል እዝራ ወልደገብርኤል እተ ቀደመዩ ተቅሪር፣ ለደሐረው ዲብ ቀበት ስስ ወሬሕ ዋጅብ ተድሪብ ዐስከሪ፣ ምህሮ ስያሰት፣ አክላቅያት፣ ኬዋ ወብንየት ገሮብ ለከምክም ተድሪብ እንደ ነስአው፣ ብቅዓም ክምቶም እንደ ተአከዳ ልደሐሮ ክም ሀለው እንደ ሐበራ፣ መስኢት ወጠን ለተአተምም ቅድረት ክም ከስበው አብረሃ። ለደሐረው እብ ጀህቶም፣ እትለ ደረጀት ለአብጸሐዎም ሸዐብ ወሕኩመት ፈኮም እግል ልፍደው ወወጠን ምኖም ለጠልቡ እግል ለአትምሞ ዱሉያም ክምቶም እበ እግሉ ከረው ቀሰም አከደው። እት ደንጎባ ለአምዕል ለሸሬሕ ናይ ዓዳት ወፈን በርናምጃት ልትቀደም እት ሀላ፣ እብ ሸክል ጅግረ ዲበ ገብአ ድሩስ ለተዐወተው ጀዋኢዝ ተህየበው። እት እስብዳልየት መርጀዕየት ኦሮታ ለዳላ እት አላት ላቦራቶሪ እብ ብቅዔላ ልትሀየብ ከደማት ለልትሐመድ ዶር ልትቀደም ክምሰል ሀለ ተሐበረ። መስኡል ከደማት ላቦራቶሪ አሰይድ ሚካኤል ተክለሚካኤል እግል ኤሪና እተ ለሀበየ ሐብሬ፣ ለገብእ ጅንስ ከሽፍ ሐቆ ለሸርሐ፣ ክል ምዕል እግል ዝያድ 200 ሐማይም፣ ዲብ ሰነት ህዬ እግል ሐድ 8000 ነፈር መርመራ ክምሰል ገብእ ሐበረ። እብ ተውሳክ ምን እቅሊም ምግብ ሌጠ እንዴ ኢገብእ፣ ምን አቃሊም ብዕድ እግል ለመጽእ ከደማት ክምሰል ተሀይብ እንዴ ሐበረ፣ እብ ብዝሔላ ለልትረአ ሕማማት፣ ሕዳን ደም፣ ረክስ ንዛም ሽን ወዲብ ሒን ከረም ህዬኒ ጥጋዕ ክምሰልቶም አፍሀመ። ቅስም ላቦራቶሪ እስብዳልየት መርጀዕየት ኦሮተ፣ ዲብ ሰነት 2021 እድንያይት መቃይስ ለቡ አላት ጥዉር እንዴ ተዐንደቀ፣ ዲብ ካርጅ እንዴ ትነደአ ገብእ ለዐለ ፈሐስ እትሊ ወቅት እሊ፣ ዲበላ ቅስም ገብእ ክምሰል ሀለ ሸርሐ። እት ደንጎባ ሰይድ ሚካኤል እግል ሕጽበ ከላዊ ለትገብእ እግሎም ሐማይም፣ ናይ ነዳፈት መቅደረት ወወቅት ለቀይስ ወለልሐብር አላት ዲበ መጽእ ወቅት ቅሩብ መዳላይ እግል ልግበእ አግደ በርናምጆም ክምቱ ወደሐ። ውዛረት ሐርስ በርናምጅ ንኢሽ ወመክስባይት ገርሀት እት ክሉ እግል ልትሰርገል ወቅዘ ለበ ሙነት እት ክሉ ወእግል ክሉ እግል ትትአከድ ለአመመ ህድግ ዮም 27 ማርስ ዲብ መዲነት ዐሰብ ወዴት። ተፋሲል እሊ ኸበር እሊ ምን ሳልሕ እድሪስ ገማ። ውዛረት ሐርስ በርናምጅ ንኢሽ ወመክስባይት ገርሀት እት ክሉ እግል ልትሰርገል ወቅዘ ለበ ሙነት እት ክሉ ወእግል ክሉ እግል ትትአከድ ለአመመ ህድግ ዲብ ዮም 27 ማርስ ዲብ መዲነት ዐሰብ ወዴት። መስኡል ፈሬዕ ሐርስ አቅሊም ግብለት በሐር ቀያሕ ሻብ መሐመድ ዐብደሩሕማን ዲብ አስመዐ ከሊመት፣ እት መዲነት ዐሰብ እንቡት ለህላ መባደራት እብ ለትወቀለት እግል ለአተላሌ፣ ሰብ መቅደረት እግል ሐረስቶት ሰዳይት ወጎማት ምህነት እግል ለሀቦ፣ ለሽቅል ህዬ ዲብ መዲነት ዐሰብ ሌጠ እንዴ ኢገብእ፣ እት ኩሉ ለምዴርያት እግል ልብጻሕ እግል ልትከደም ክም ወጅብ ሸርሐ። ርኢስ ለጅነት ንኢሽ ወመክስባይት ገርሀት ዲበ ምዴርየት ሻብ መሐመድ ዐብደላ ወርኢስላ እብ ደረጀት አቅሊም ለቄመት ለጅነት አሰይድ ዩኤል ዬናስ ዲበ ሀበው ሸሬሕ፣ መትነፈዐት ሽፍር ጠቢዐት እግል ልፍያሕ ወልስበቅ፣ እብ ሐርስ ለነብረ ዓኢላት ዲበ ለዐምራሁ አርድ 1000 መትር መረበዕ ገርሀት እንዴ አዳለያ፣ ዐማር ሐመሊት፣ ተዋብ ንህብ ወአሓ ሕልብ ለከምክም በርናምጅ ንኢሽ ወመክስባይት ገርሀት እቡ እግል ልሽቀይ አትላካ። ህቶም እንዴ አትለው ሐረስቶት ፈዳብያም ፈሀም ወአምር ሙጅተማዕ እግል ለዕበ ዶሮም እግል ልቀድሞ፣ ድንሽ ጥዑም እግል አጀኒት ቅዛእ ሰበት ቡ፣ ዓኢላት ዲብ ሐረተን እግል ለዐምራሁ ትፋነው። ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ ዲብ አስመዐ ከሊመት፣ ለአቅሊም 70 ምእታይት እብ ርዕዮ ንዋይ ለነብር ሸዐብ ክምቡ እንዴ ሐበራ፣ ደገጊት እንዴ ትከምከማ፣ ዐደድ ሐረስቶት እግል ሊዚድ ዲበ ገብእ ጅህድ፣ ሰብ ምህነት ወእዳርይን ሕበር እግል ልሽቀው ተሐሰባ። ምን እስብዳልየት መርጀዕየት እቅሊም ግብለት ለመጸው ሐካይም፣ ዲብ መርከዝ ዓፍየት ጸሮና እግል 54 ምዋጥን ዐመልያት ዕንታት ወደው። ለምን ዮም 16 ማርስ እንደ አንበታ መደት ስስ ምዕል ለአተላለ ዐመልያት፣ ናይ ቅርሐት፣ ኬፍራይ፣ ሐኪክ ወብዕድ ለከምክም ወዕዉት ክምሰል ዐላ ዶክቶር መኮንን አብርሃለይ ሸርሐ። ሰብ መቅደረት ለዐመልያት ለወደው አስክ ሰኒ ለሐዩ መደት አርበዕ አምዕል ዲብ ሐረከቶም ልግበእ ወዲብ ብዕዳም ዕላይ ወራታቶም እግል ልትደገጎ አትፋቀደው። ዐመልየት ለገብአት እግሎም እብ ጀሀቶም እብ ለሃ ወምን ቅሩብ እበ ረክበው ከደማት እግል ልርአው ክምሰል ቀድረው ሸርሐው። ውዛረት ተዕሊም ምን ዮም 2 አስክ 26 ማርስ ምን ክለ ወጠን እግል ለመጸው ሰማንያ ሙደርስ መርከዝ አግቡይ አድረሶት ተእሂል ነዘመት። ለዲብ አስመረ ተሀየበ ተእሂል ዲብ ቅስም ተዕሊም ዓም መስኡል መርከዝ አግቡይ አድረሶት አሰይድ ተስፋሚካኤል ተኪኤ ለሀበዩ ዲብ ገብእ አላት ምህሮ፣ አሳስ መዋዲት ሕሳብ፣ አምር ህግያ ወዲብ ወራት ደሪስ ወአድረሶት ለሰደ አሳሲ ለልትበህል ቅድራት ወአምር ለከምክም ዐላ። ወኪል ሙዲር ዓም ቅስም ተዕሊም ዓም አሰይድ አብርሃም ርእሶም፣ መርከዝ አግቡይ አድረሶት ሰፋየት ምህሮ እግል ትትአከድ ወትደቀብ ለከድም ሰበት ቱ፣ ዲቡ ለሸቁ ሙደርሲን አድረሶት ሴድያይ ክምሰልቱ ሸርሐ። እተ መናሰበት መርከዝ አግቡይ አድረሶት ዲብ አፍረዮት ሰብ መቅደረት፣ ዲብ መዳርስ፣ እት አዳለዮት አሽቃል ብሑስ ወድራሳት፣ አዳለዮት አሽቃል ወዐመልያት መርከዝ አግቡይ አድረሶት ወዓብዮት መቅደረት ሙደርሲን ክምሰል ከድም ተሐበረ። ሙሻርከት እብ ጀሀቶም አህምየት ለድሩስ እንደ ዘክረው እግል ለአተላለ ትፋነው። እት ሙዲርየት መንሱረ ዲብ 10 እዳራት ደዋዬሕ እተ ናይ ሰልፍ ሰለስ ወርሕ ሰነት 2026 እበ ለገብአት ኬወ ሕፍዘት ማይ ወትርበት ሐድ 1200 ሄክታር ክምሰል ትሻርዐ ወኪል ኤሪና ሐበረ። ለዲብ እዳረት ደዋዬሕ ጉላ፣ ገርገር፣ ትንሸአይ፣ መጋውዳ፣ ኮሬት፣ መንታይ፣ ዐድ ኩኩይ፣ ሕርኮክ ወድሉክ ለገብአ አው ገብእ ለህሌት ኬወ እበ ከስስ መስኡል መክተብ ሐርስ ለሙዲርየት አሰይድ ዘካርያስ በረኸት፣ እብ ሸዐብ እብ ሰብ መቅደረት ዲብ ልትመራሕ ድዋሩ ምን መትሸርሻር እግል ለአንግፍ፣ እተዩ እግል ልዕበ ወዕጨይ እግል ልትሐፈዝ ከድም ክምሰል ሀለ ሸርሐ። መጦርለ ዲብ አርድ ሐርስ መሽፈል ወመዳንን ገብእ ለሀላ ሽቁል ሕፍዘት ማይ ወትርበት ሐን አርድ ለሀላ ማይ እግል ልትረዘቅ ልትከደም ክምሰል ሀላ ለሐበረ አሰይድ ዘካርያስ፣ ፈሀም ሸዐብ ዲብ አድምዖት ለሽቁል ዶር ክምቡ አብርሀ። ምሻርከት ለኬዋ እብ ጀሀቶም፣ አህምየት ለሕፍዘት ማይ ወትርበት ዲብ ሕፍዘት ድዋር፣ ዳፍዖት ከራብ ዕጨይ ወበርከት እተይ ዶሮም ዐቢ ክምቱ እንደ ሸርሐው፣ ለበርናምጅ እግል ልትዐወት እብ ቀልብ ናስሕ ከድሞ ክምሰል ህለው ሐበረው። ሓይሳም መተቅብለትና ዲብ አክባር ካርጅ እግል ንትዓዴ። እስፓንያ እብ አሜሪካ ወእስራኤል ዲብ ኢራን ዲበ ገብእ ለሀለ ዐመልያት ዐስከሪ ለሻርከ ጣይራት ሐርብ እብ ክጡጥ ጀወ እግል ኢልሕለፈ ክምሰል ደብአቱ አትአመረት። ውዛረት ድፋዕ እስፓንያ፣ ወዚረት ድፋዕ እስፓንያ ማርጌሪታ ሮብለስ ዮም 30 ማርስ ዲበ ሀበቱ ሸርሕ ዐዳ፣ ዲብ ኢራን ህጁም እግል ልግባእ ለአመመት ሐረከት ጣይራት ክምሰል ኢትሰምሕ ሐበረት። ለዲብ ኢራን ገብአ ህጁም ምን ቃኑን ወዐድል በረ ክምሰልቱ ለውዛረት ሸርሐት። ሕኩመት እስፓንያ ቀደም እላመ፣ ጄሽ አሜሪካ ዲብ ኢራን ወድዩ ለሀለ ዐመልያት ዐስከርየት እግል ለአደቅብ፣ መዐሳክር ዐዳ እግል ልትነፈዕ ለቀደመዩ ጠለብ ክምሰል ኢትትከበተቱ ልትአመር። እሊ ክእነ ዲብ እንቱ፣ ረኢስ ትራምፕ 90 ምእታይት ምን ተስዲር ቤትሮል ኢራን ለገብእ እታ ሚነት ከርጅ እንደ ጸብጠ፣ ቤትሮል ኢራን እግል ልራቅብ በርናምጅ ክምሰል ቡ ሐበራ። ረኢስ ትራምፕ ምስል ጀሪደት ፋይናንሻል ታይምስ ዲባ ለወደያ መቃበለት፣ ለጀዚረት ለጽበጥ ጄሽ አጋር እግል ልትነደእ እተ ክምሰል ለአትሐዘ አተንበሀ። እምበል እሊ፣ ምስል ሜርሐት ኢራን ገብእ ለሀለ ህድግ ሰኒ ገይስ ክምሰል ሀለ፣ ዲብ ወክድ ሐጪር ውፋቅ እግል ልግበእ ክምሰል ቀድር ሻርሕ ሀላ። ምናተ፣ ዲብ ውፋቅ ሐቆ ኢትበጽሐ፣ ብንየት ተሕትየት ጣቀት ኢራን ለአመመ ህጁማት ክምሰል ወዴ ሐዘራ። ሐቆለ ረኢስ ትራምፕ ለሀበዩ ሸርሕ፣ እብ ደረጀት ዓለም ዐውል ቤትሮል ክምሰል ወሰከ ትሸርሐ። እብ አሳስ ተቅሪር ዮም 30 ማርስ፣ ዐውል ቤትሮል ዲብ ዐዳጋታት ዓለም እግል በርሚል ዝያድ 116 ዶላር በጽሐ። እብ ጀህት ብዕደት፣ ዐቅቢት ሰውረት ኢራን ወሐረከት ሕዝቡላህ ክም በሊስ ናይለ እብ አሜሪካ ወእስራኤል ገብእ ለሀለ ህጁማት፣ ዲብ መዲነት ሐይፈ ለህሌት መአሰሰት አትጫራይ ቤትሮል ክምሰል ዘብጠው ተሐበረ። ሐድ ስስ ሰነት ባጥር ለዐለ ፍንገ ቻይና ወቅብለት ኮርያ ለገብእ ሰፈርያት እብ ሐዲስ ክምሰል አንበተ ትሸርሐ። ናይ ቻይና ላታ ጣይረት ዮም 30 ማርስ ምን መዲነት ቤጂንግ እንደ ትበገሰት ዲብ መዲነት ፒዮንግያንግ እተ ለህለ እድንያይ መከረር ጣይራት ክምሰል ትከሬት ልትሀደግ ሀላ። እለ ምስዳር እለ ዕላቀት ዲፕሎማስየት ክልኤ ለደውለት እግል ትዕበ ዶር ክምሰል በ ሰብ ሰልጠት ክልኤ ለደውለት ሕቡራም ህለው። እብ አሳስ እሊ፣ ምን ወአስክ ክልኤ ለደውለት እት ሳምን ሐተ ዶል ሰፈርያት እግል ለሀለ ክምቱ ተአመረ። ፍንገ ቻይና ወቅብለት ኮርያ ለገብእ ሰፈርያት ጀው፣ ዲብ ሰነት 2020 እብ ሰበብ ገሽለት ኮቪድ 19 ባጥር ክምሰል ዐለ ተቃሪር ለአፍህሞ። መዋሰላት ባቡር ምድር ክልኤ ለደውለት ሐቆ ሐድ ስስ ሰነት ዲብ መአንበት ናይ እሊ ወርሕ እብ ሐዲስ ክምሰል አንበተ ልትዘከር። ቻይና ዮም 30 ማርስ ዲብ ነፈር መጅልስ ጃፓን ወሴድያይ ርኢስ ኬይጂ ፍሩያ መንዕ ቀረረት። ለበዐለ ሰልጠት ስያደት ወውሕደት ምድር ዐዳ እንደ ኬዳ፣ እብ ትሉሉይ ዲብ ክፋል ስያደታ አው ስያደት ዐዳ ላታ ጀዚረት ታይዋን ዝያረት ክምሰል ወዳ እንደ ሸኬት፣ ሕኩመት ቻይና ለምስዳር ናስአት ህሌት። ለመንዕ ማል ለጀምድ ወሰፈር ወወራታት ትጃረት ለመንዕ ክምሰልቱ ውዛረት ካርጅየት ቻይና ሐበረት። ሕኩመት ቻይና ህዬኒ ለእብ ቻይና ለትነስአት ምስዳር ከብተ ለአለባ፣ ሕኩመት ጃፓን ህዬኒ ለእብ ቻይና ለትነስአት ምስዳር ከብተ ለአለቡ ቀራር እት ትብል እንደ ሸርሐት፣ አጊድ እግል ልብጠር ሊካ ቀደመት። ሕኩመት ቻይና ቀደም እላመ፣ ረኢስ ውዘራእ ጀዚረት ቻይዋን ቾ ጁንግ ታይ ዲብ ጃፓን ለወደያ ዝያረት ሳቀት ዐለት። ከግድም ሓይሳም ወሓይሳት መተቅብለትና እግል ለሳዐት ለነዳለ አክባር ቀበት ዐድ ወካርጅ ዲብ እላ ትማም ህሌና። መታብዐትኩም ዲብ ሐመድ። አርእስ አክባር እብ ድግማን። አንፋር 38ይት ደውረት ክድመት ወጠን ለመዳርስ ምህናት ደሐረው። እስብዳልየት ኦሮታ ከደማት ላቦራቶሪ ተዓበ ክምሰል ህሌት ተሐበራ። በርናምጅ ንኢሽ ወመክስባይት ገርሀት እት ክሉ እግል ልትሰርገል ለአመመ ህድግ ዲብ መዲነት ዐሰብ ገብአ። እስፓንያ እብ አሜሪካ ወእስራኤል ዲብ ኢራን ገብእ ለሀለ ዐመልያት ዐስከሪ ለሻርከ ጣኢራት ሐርብ እብ ክጡጥ ጀው እግል ኢልሕለፈ ሐበረት። ሐድ ስስ ሰነት ባጥር ለዐላ ፍንገ ቻይና ወቅብለት ኮርያ ለገብእ ሰፈርያት ጀው አንበታ። ቻይና ዲብ ነፈር መጅልስ ጃፓን ላቱ መንዕ ቀረረት። ምሴት ኬር።